श्री गणेशाय नमः। ओम नमो भगवते वासुदेवाय। नमामि नमामि महाग्रंथ भागवत, कृष्ण रसे रसायनित रसपूर्ण गीत। नमामि नमामि कृष्ण गोविंदाय नमः। उद्धवंकु देल पुण्य भागवत धर्म, तत्पूर्ण अर्थपूर्ण जीवनर वेद। अभ्यास मात्र के कटी जीव बसाद, परम मंगलमय भागवत बाणी। जीव तरी जीव शुणी भवतरंगिणी। नमामि नमामि व्यास विष्णु अवतार, जन कल्याण करिल भागवत सार। वेद पुराण रु सर्व सार को साउटी, भागवते देइअछ माळ परि गुंथि। नमामि नमामि आहे दास जगन्नाथ, प्राकृत छंदे बांधिल श्रीमद्भागवत। नमामि सुत सौनक मैत्रेय विज्ञ, नैमिषारण्ये करिल भागवत यज्ञ। नम नम परीक्षित राजर्षि विज्ञानी, भागवत शुणाइले सुख ब्रह्म ज्ञानी। नमामि नमामि ब्रह्मा विष्णु महेश्वर, नमामि देवसी नम भकत विदुर। परम शास्त्र प्राणीक निस्तारण पथ, नमामि नमामि शास्त्र श्रीमद्भागवत। जय श्री कृष्ण। ए कली जुगरे अल्पायुष मनुष्यों पाई केवल भागवत पठन श्रवण ही मुक्तिर एकमात्र आश्रय। भाव भक्तिर सह श्रवण करने द्वारा आस्ते आस्ते वैराग्य प्राप्त होई ज्ञान उदय होइथाए। एहाकू भावर सह नित्य श्रवण द्वारा परम पद मोक्ष प्राप्त हुए। एणु परम शास्त्र भागवत अभ्यास करुथिबा नित्य। ताहले आसंतो आज शुणिबा प्रथम स्कंधरे सप्तदश अध्याय। सुतवाच एबे हो शुण मुनि जाने, हरिचरित शुद्ध मने। से प्राची सरस्वती कूले, प्रवेश चतुरंग बोले। से राज ऋषि परीक्षित, तेजे की विराजे आदित्य। तक्षणे सरस्वती कूले, मिलिले गोमिथुन मेले। देखिले राज रूप धारी, लोहार जष्टि करे धरी। स्वभावे शूद्र तार देही, नटर प्राय सज होई। सर्पर प्राय घोर नादे, दंड प्रहारे वृष पादे। स्वभावे एक चरण, प्रहार करे पुण पुण। तार प्रहारे से विकल, लोचनु बहे अश्रु जल। कंपई महाभय देही, मूत्र परिस उत्सर्गई।
ତାର ପ୍ରହାରେ ଧେନୁ କାନ୍ଦେ, ସ୍ଥିର ନ ରହେ ଚାରି ପାଦେ। ପାଦେ ପ୍ରହାରେ ଧେନୁ ପୁଣ, ଲୁଟଇ ଚତୁର ଚରଣ। ବଛା ବିହୀନ କୃଶ ଦେହି, କ୍ଷୁଧାର୍ଥେ ଭୋଜନ ଇଚ୍ଛଇ। ତାର ନିକଟେ ରଥେ ଥାଇ, ରାଜନ ଅଳଙ୍କୃତ ଦେହି। ବାର ଆରୋପି ଧନୁର୍ଗୁଣେ, ଗଭୀର କୋମଳ ବଚନେ। ଅନାଇ ବୃଷଭ ବଦନ, ପୁଛଇ ପ୍ରହାର କାରଣ। ସେ ଦୁଷ୍ଟ ପୁରୁଷକୁ ଚାହିଁ, ରାଜନ କହେ ରୋଷ ବହି। ରାଜବାଚ କହ ହେ କେବଳ କାରଣ, କିମ୍ପାଇଁ କରୁ ପ୍ରହାରଣ। କାହୁଁ ଅଇଲୁ ତୁ ପୁରୁଷ, କହ ତୋହର ନାମ କିସ। ମୋର ଶରଣ ନର ଲୋକ, ଏହାକୁ କରୁ ତୁ ନିରେଖ। ନିର୍ବଳ ପ୍ରାଣୀଙ୍କ ତୁ ବଳେ, ପ୍ରହାରୁ ବଳିଆର ଛଳେ। ବେଶେ ତୁ ରାଜ ରୂପ ବହୁ, ନଟର ପ୍ରାୟ ଦ୍ୱିଜନହୁ। କହ ଏ କେବଳ କାରଣ, ଦେଖ ମୋ କରେ ଧନୁର୍ବାଣ। ଦେଖ ଏ ଅର୍ଜୁନ ସଙ୍ଗେ କରି, ନିଜ ଭୁବନେ ଗଲେ ହରି। ଶ୍ଵେତ ସ୍ୱଭାବ ରକ୍ଷିତ, ପ୍ରାଣୀଙ୍କି କିମ୍ପା କରୁ ହତ। ପୁଣି ବୃଷଭ ମୁଖ ଚାହିଁ, ସମ୍ଭ୍ରମ ଚିତ୍ତେ ପଚାରଇ। ପ୍ରାଣୀ ସଂଘରୁ ଅବହେଳେ, କାଳ ଗୋ ପୁରିଲା ନିଶ୍ଚଳେ। ପୁଣି ବୃଷଭ ମୁଖ ଚାହିଁ, ସମ୍ଭ୍ରମ ଚିତ୍ତେ ପଚାରଇ। ତୁ ବୃଷ ମୃଣାଳ ଧବଳ, ଏକଇ ପାଦେ ତୁମ୍ଭେ ଚଳ। ତିନି ଚରଣ ତୋର ଥିଲା, କହ କି ହେତୁ କେଣେ ଗଲା। କେଉଁ ଦେବତା କହ ତୁହି, ମାୟାରେ ବୃଷ ରୂପ ହୋଇ। ଏକଥା ମତେ ବଡ଼ ଗରୁ, ମୋହର ମନେ ଖେଦ କରୁ। ଦେଖ କୌରବ ବଂଶ ଭୁଜେ, ପ୍ରଜା ରକ୍ଷିତ ମୋର ରାଜେ। ପ୍ରାଣୀ ଲୋଚନୁ ଅଶ୍ରୁ ଜଳ, ତୋ ବିନୁ ନ ପଡ଼ଇ ତଳ। ପୁଣି ସୁରଭି ମୁଖ ଚାହିଁ, ଆଶ୍ୱାସ ବାକ୍ୟେ ପଚାରଇ। ତୁ ଧେନୁ କାନ୍ଦୁ କାହିଁ ପାଇଁ, ବୃଷଭ ଭୟ ତୋର ନାହିଁ। ଭୋମା ତୋର ଦନନ କର, ମୁହିଁ ଖଳଙ୍କ ଦର୍ପହର। ମୁହିଁ ପାଳକ ଅଛି ଯହିଁ, ମୋର ପ୍ରଜାଙ୍କୁ ଦୁଃଖ କାହିଁ। ଯାହାର ରାଜେ ପ୍ରଜା କୂଳେ, ହିଂସା କରନ୍ତି ଦୁଷ୍ଟ ଖଳେ। ତା ଯେବେ ରାଜା ନ ଶୁଣଇ, ତାର ଆୟୁଷ ଯଶ କାହିଁ। ନାଶଇ ହ ପରଲୋକ, ଅନ୍ତେ ସେ ପଡ଼ଇ ନରକ। ରାଜପଣର ଧର୍ମ ଏହି, ନିଶ୍ଚିନ୍ତେ ପ୍ରଜା ଯେ ପାଳଇ। ଏଣୁ ଏହାକୁ ବଧ କରି, ଧର୍ମେ ଅଧର୍ମ ଦୂର କରି। ପ୍ରଜା ରକ୍ଷଣେ କାରଣ, ଏବେ ହୋ ବୃଷଭ ତୁ ଶୁଣ। ତୋର ଚତୁର ପାଦ ଥିଲା, ତିନି ଚରଣ କେଣେ ଗଲା। କୃଷ୍ଣ ସେବକ ରାଜେ କେହି, ତୋ ପରି
ଦୁଃଖ ଚିତେ ନାହିଁ। କୃଷ୍ଣାନୁବ୍ରତୀ ରାଜା ଯେତେ ତାହାଙ୍କରି ପୁଏ ଜଗତେ। ଧର୍ମ ନାଶନ୍ତି ମହି ତଳେ ଯେ ସାଧୁ ହିଂସେ ଅବହେଳେ। ତୋହର ବିରୂପ ଚରଣ ପାଣ୍ଡବ ବଂଶେ ଦୂଷଣ। ନିର୍ଦ୍ଦୋଷ ପ୍ରାଣୀ କି ଯେ ହିଂସେ ସେ ଅପରାଧେ ଆତ୍ମା ନାଶେ। ତାହା ତୁ କହ ମୋ ଆଗର ମଙ୍ଗଳ କରିବି ତୁମ୍ଭର। ସଂସାରେ ପାପୀ ଜନଙ୍କର ମୋ ଭୟେ ହୃଦୟ କାତର। ମୋ ଭୟେ ହୃଦୟ କାତର। ସାଧୁଙ୍କ ମଙ୍ଗଳ ନିମନ୍ତେ ଅସାଧୁ ଗଣ ନାଶ ଅର୍ଥେ। ଏଣୁ ଏ ଲୋକେ ଅପଯଶ ଯେ କରେ ହୋଇ ନିରଙ୍କୁଶ। ମୁହିଁ ତାହାର ଭୁଜ ଦୁଇ ଛେଦିବି ଯେବେ ଦେବ ହୋଇ। ରାଜା ପରମ ଧର୍ମ ଏହି ସ୍ୱଧର୍ମେ ପ୍ରଜାଙ୍କୁ ପାଳଇ। ସ୍ୱଧର୍ମେ ପାଳେ ବସୁନ୍ଧରୀ ଖଳ ଚୌର୍ଯ୍ୟଙ୍କୁ ନିବାରି। ଯେ ଚାରି ବର୍ଣ୍ଣ ଏ ଜଗତେ ସ୍ୱଧର୍ମ ଛାଡ଼ି ଅନ୍ୟ ପଥେ। ତାହାଙ୍କ ଗର୍ବ ଯେବେ ହରେ ସେ ରାଜ ଧର୍ମ ରାଜ୍ୟ କରେ। ରାଜାର ବାକ୍ୟ ଶୁଣି ତ ସେ ଧର୍ମ କହନ୍ତି ହରସେ। ଧର୍ମବାଚ ପାଣ୍ଡବ ବଂଶେ ବେଭାର ଆରତ ପ୍ରାଣୀ ଭୟ ହର। ଯାହାର ପୁଣ୍ୟ ଗୁଣେ ହରି ସାରଥି ଦୂତ ପଣ କରି। ଶୁଣ ହୋ ପୁରୁଷ ଉତ୍ତମ ଯାହାର ଯେବା ନିଜ ଧର୍ମ। ପ୍ରାଣୀଙ୍କ କ୍ଲେଶ ବୀଜ ଯେତେ ପ୍ରକାଶ ନହେ ମୋର ଚିତେ। ସେ ବାକ୍ୟ ଭେଦ ବିମୋହନ ତାକୁ ନ ଜାଣେ ତେଣୁ ଜନ। ଏ ଆତ୍ମଜ୍ଞାନେ ଆତ୍ମା ଧରେ ଆତ୍ମାର ବିକଳ୍ପ ବିଚାରେ। କେବଲେ ଦୈବ ବଳିୟାର କେବଲେ କର୍ମର ଏ ଫଳ। କେବଲେ ସ୍ୱଭାବ ଏହାର ବ୍ରହ୍ମା ଶଙ୍କରେ ଅଗୋଚର। ତର୍କେ ନ ପାରି ଯାହା ମନେ କେ ତାହା କହିବ ବଚନେ। ଏ ଆଦି ଯେ ବିଧି ବୃତ୍ତାନ୍ତ ତୁ ରାଜା ଏହା ମନେ ଚିନ୍ତ। ଶ୍ରୁତବାଚ ଏମନ୍ତେ ଧର୍ମ ମୁଖୁ ବାଣୀ ସେ ରାଜା ସାବଧାନେ ଶୁଣି। ମନରୁ ଖେଦ ଦୂର କଲା ସ୍ୱରୂପେ ଧର୍ମକୁ ଦେଖିଲା। ଦେହେ ଉତ୍ତରୀ ଅକ୍ଷମାଳ କଟିରେ ଅଜିନ ଦୁକୁଳ। ଲମ୍ବ ସୁନ୍ଦର ଚାରିକର ଶିରେ ଶୋଭିତ ଜଟା ଭାର। ତନୁ ଶଶାଙ୍କ ବପୁ ଗଞ୍ଜେ ଶ୍ରୀବତ୍ସ ଚିହ୍ନ ହୃଦେ ସାଜେ। ଯେ ସନେ ତଡ଼ିତ ତରାସ ରାଜା ଦେଖିଲା ଏହୁ ବେଶ। ରାଜାଙ୍କୁ ସ୍ୱରୂପ ଦେଖାଇ ସେ ବୃଷ ଏକ ପାଦେ ରହି। ରାଜା ଦେଖିଲା ଧର୍ମ ରୂପ ଚିତ୍ତେ ପ୍ରକାଶେ ଜ୍ଞାନ ଦୀପ। କପଳେ ଦେଇବେନି କର ଧର୍ମକୁ ବୋଲେ ନୃପବର। ରାଜବାଚ ତୁ ଧର୍ମ ଧର୍ମ କଥା କହୁ ଛଳେ ବୃଷଭ ରୂପ ବହୁ।
ଅଧର୍ମ କର୍ମ ଯେ କରଇ, ଯେ ଅବା ତାହା ପ୍ରକାଶଇ, ନରକେ ଗତି ଦୁହିଁଙ୍କର, ଏ ରୂପେ ଶାସ୍ତ୍ରର ବିଚାର। କିବାଏ ଦେବ ମାୟା ଗତି, କେ ଜାଣିବାରେ ଚିତ୍ତେ ଚିନ୍ତି, ମନ ବଚନେ ଅଗୋଚର, ନିଶ୍ଚୟ ବିଚାର ପ୍ରାଣୀର। ତୋହର ଚତୁର ଚରଣ, ପ୍ରଥମ ଯୁଗେ ଆଚରଣ, ତପସ ଉଚ୍ଚ ଦୟା ସତ୍ୟ, ଏ ଯୁଗ ଅନୁରୂପେ କୃତ୍ୟ। ସତ୍ୟର ସଙ୍ଗେ ତପ କଲା, ଶୌଚ ତ୍ରେତୟା ହରିଲା, ଦ୍ୱାପର ଗଲା ଦୟା ସଙ୍ଗେ, ସତ୍ୟ ରହିଲା କଳି ଯୁଗେ। ତପକୁ ଗର୍ବ ନାଶ କଲା, ଶୌଚ ସଙ୍ଗ ସଂହାରିଲା, ଦୟା ହରିଲା ମଦ ବଳେ, ସତ୍ୟ ଯେ ରହିଲା ନିଶ୍ଚଳେ। ଯେ ସତ୍ୟ ବଳେ ପ୍ରାଣୀ ତୋତେ, ସାଧନ୍ତି କର୍ମ ନାନା ମତେ। ଏବେ ଯେ ଅଛି ଏକ ପାଦ, ଏ କଳି ତାହାକୁ ଆପଦ। ଚିନ୍ତଇ ମିଥ୍ୟା ଧର୍ମରେ, ଏ କିମ୍ପା ମୋର ଅଧିକାରେ। କଠୋର ସତ୍ୟ ଯେ ପାଳିବ, ସେ ପ୍ରାଣୀ କୃଷ୍ଣଙ୍କୁ ପାଇବ। ଏ ସତ୍ୟ ଭାବୁ ସତ୍ୟ ଯୁଗ, ଏ କଳି ଅନ୍ତେ ପ୍ରକାଶିବ। ଏ ଭୂମି ଭାରା ଭୋର ହରି, ଶ୍ରୀକୃଷ୍ଣ ଗଲେ ଅପସରି। କୃଷ୍ଣର ପାଦ ପଦ୍ମ ଚିହ୍ନ, ମଣିକୁଣ୍ଡଳ ଶୋଭାବନ। ପବିତ୍ର ସୁନ୍ଦର ଶରୀର, ଦେଖି ସାନନ୍ଦ ସୁର ନର। ସେ ହରି ଛାଡ଼ି ଗଲା ଯେବେ, ଦେଖ ଏହାର ଦୁଃଖ ଏବେ। ଦୁର୍ଭଗା ପ୍ରାୟ ଅଶ୍ରୁମୁଖୀ, କାନ୍ଦଇ ଅତି ଦୁଃଖେ ଦୁଃଖୀ। ପାପିଷ୍ଠ ଶୂଦ୍ର ରାଜା ଯେତେ, ସର୍ବେ ଭଞ୍ଜିବେ ମିଳି ମତେ। ଏମନ୍ତେ ଧର୍ମ ବସୁନ୍ଧରି, ବାକ୍ୟ ପ୍ରବନ୍ଧେ ବୋଧ କରି। ତୀକ୍ଷ୍ଣ ଖଡ଼ଗ ଧରି ହସ୍ତେ, ମିଳିଲା କଳିର ଗ୍ରତେ। ଅଧର୍ମ ହେତୁ ବଳେ ମାରି, ମୁହିଁ ପାଳିବି ବସୁନ୍ଧରି। କଳି ଦେଖିଣ ତା ବଦନ, ଛାଡ଼ିଲା ନୃପତି ଲାଞ୍ଛନ। ପ୍ରାଣ କାତରେ ଉଦବେଗେ, ପଡ଼ିଲା ରାଜା ପାଦ ଯୁଗେ। ସେ କଳି ଜୀବନ ବିକଳେ, ପାଦେ ପଡ଼ିଲା ଯେତେବେଳେ। ଦେଖିଣ କଳିର ବିକଳ, ସ୍ୱଭାବେ ମେଦିନୀ ବତ୍ସଳ। ଛେଦନ ନ କରି ତା ଶିର, ହସି ବୋଲନ୍ତି ନୃପବର। ରାଜା ଉବାଚ, ତୁ ଯେ ଅଞ୍ଜଳି ଶିରେ ଧରି, ପାଦେ ପଡ଼ିଲୁ ଭୟ କରି। ଅର୍ଜୁନ ବଂଶେ ଜାତ ଯାର, ତାହାକୁ ଭୟ ନାହିଁ ତୋର। ଅଧର୍ମ ବନ୍ଧୁ ତୁ ସ୍ୱଭାବେ, ମୋର ବଚନ ଶୁଣ ଏବେ। ମୋହର କ୍ଷେତ୍ରେ ନ ପଶିବୁ, ଯେବେ ତୁ ଜୀବନେ ବଞ୍ଚିବୁ। ତୁ କେହ୍ନେ ଥିବୁ ରାଜଘରେ, ଅଧର୍ମ ଯୁଥ ତୋ ସଙ୍ଗରେ। ଲୋଭ ସତ୍ୟ ଚୌର୍ଯ୍ୟ କର୍ମ, ଏ ଆଦି ଅଶେଷ ଧର୍ମ। ଦୁର୍ଜନ ଆଚରଣ, ମାୟା କଳହ ଦମ୍ଭ ମୋହ। ତୋହର ସଙ୍ଗେ ଥାନ୍ତି ଏତେ, ମୋ ଦେଶେ ଥିବୁ ତୁ କେମନ୍ତେ। ଯେ ପ୍ରାଣୀ ଥିବେ ସତ୍ୟ ଧର୍ମେ,
तहे तु न पशिबु भ्रमे। ए ब्रह्मावर्ते जेते जन ब्राह्मण आदि चारि बन। आगम निगम प्रमाणे यज्ञ संपादी जे ब्राह्मणे। हरि चरणे पूजा करी जेणे संतोष नर हरि। स्थावर आदि चारि देहे बाह्य अंतरे व्यापी रहे। जेन्हे पवन ए शरीर बहई अंतर बाहर। से हरि पूजा करी जहीं तहीं प्रवेश तोर नाही। ए धर्म मोहर प्रमाण एथकु साक्ष्य नारायण। सुतवाच शुणी से राजार उत्तर कଳି कंपई थरहर। उच्चे उंचाई अशिवर जेन्हे कुपित दंडधर। से राजा मुख कଳି चाही बोलई सिरे कर देई। कଳିवाच भोरा जात हर चरणे थिबि तो आज्ञा परमाणे। तोते देखई मोर पछे खड़ग हस्ते तु प्रत्यक्षे। तु धर्म प्राणी कर सार विचारी मोते स्थान कर। जहि निश्चिंते थिबि मोहि तोहर आज्ञा सिरे बही। सुत कहती शुद्ध मने शुण सकल मुनि जने। सुतवाच कଳି वचन शुणी हसी संतोष चित्ते राज ऋषि। चारि प्रकारे स्थान देला नित्य धर्म जहि मेला। द्युत कामिनी मद्यपान प्राणी मारण जेवा स्थान। पुणी बोलई कଳି जुग मोर ए स्थान चारि भाग। जहि मु थिबि निरंतरे पंचम भाग दियो मोरे। कଳିर वाक्य भाଳି चिते सुवर्ण देला तार हस्ते। ए पंच स्थान पंच गुण ब्राह्मणे सावधाने शुण। मिथ्या बसई द्युत मध्ये काम कामिनी मद मध्ये। प्राणी मारणे रजगुण सुवर्ण मध्ये रिपुगण। ए पंच स्थान तारे देला जहि अधर्म संग मेला। प्रमाणी अभिमन्यु बोला कଳି जुग को स्थान देला। तक्षणे राजार वचने कଳି बसिला पंच स्थाने। एणु एमानंकु सेवन न करे विघ्न जेउ जन। से धर्मशील जेन्हे मेरु स्वभावे लोकपति गुरु। तपस उच्च दया तिनि वृषभ पाद बोली मानी। निजर विषय पालने वर्तिला ए चारि चरणे। आश्वास बाके मन हरि पृथ्वी की सम बुद्धि करी। स्वभावे स्वधर्म पालने राजार उचित प्रमाणे। धर्म नंदन धरी बोले तपे अरणे जीवा बेले। परीक्षे राज शिक्षा देई स्वर्गे चलिले पांच भाई। सेही प्रकारे मने गुणी रहे कौरव शिरोमणि। हस्तिनापुरे राजनीति प्रजा पालने चक्रवर्ती। एमंते अभिमन्यु सुत प्रजा पालने सुविदित। जाहार राज्ये तुम्भे थाई हरि भजुछ जगे दाही। से हरि चरणे विश्वास कहई जगन्नाथ दास। इति श्रीमद्भागवते महापुराणे पारमहंस्यां संहितायां प्रथम स्कंधे कଳି निग्रह नाम सप्तदश अध्याय। अष्टादश अध्याय कहन्ति सुत शुद्ध चेता
ଶୁଣ ସକଳ ବ୍ରହ୍ମବେତା। ସୁତବାଚ ଦ୍ରୋଣ କୁମର ଶସ୍ତ୍ରାଘାତେ, ଯେ ରାଜା ବଞ୍ଚି ଗର୍ଭଗତେ। କୃଷ୍ଣର ଅନୁଗ୍ରହ ଭାବେ, ନମଲା ଜନନୀର ଗର୍ଭେ। ବ୍ରାହ୍ମଣ କୋପେ ସାପ ଦେଲା, ତକ୍ଷକେ ମର ତୁ ବୋଇଲା। ତେଣୁ ତକ୍ଷକ ତାକୁ ବଳେ, ବେଗେ ଦଂଶିଲା ଗଙ୍ଗା ଜଳେ। ମରଣ ଜାଣି ମହୀପତି, ହୃଦେ ଚିନ୍ତିଲା ଯଦୁପତି। ହରି ମହିମା ପରିମାଣି, ବ୍ୟାସ କୁମର ମୁଖ ଶୁଣି। ଛାଡ଼ିଣ ସର୍ବ ସଙ୍ଗ ମେଳେ, ଯେ ଜୀବ ଜ୍ଞାନ ତତ ବଳେ। ଗଙ୍ଗାରେ ଛାଡ଼ି ନିଜ ପ୍ରାଣ, ଗୋବିନ୍ଦେ ପଶିଲା ଶରଣ। କୃଷ୍ଣର ଗାଥା ଗୁଣପନ୍ତି, ଯେ ନିତ୍ୟ ହୃଦୟରେ ଚିନ୍ତନ୍ତି। କୃଷ୍ଣର କଥା ମୃତ ତୁଣ୍ଡେ, କହି ରୋମାଞ୍ଚ ନିଜ ପିଣ୍ଡେ। ସର୍ବଦା ପାଦ ଯେ ସ୍ମରନ୍ତି, ମରଣେ କିବା ତାଙ୍କ ଭୀତି। ସେ ରାଜା ଯେତେ ଦିନ ଥିଲା, ସଂସାରେ କଳି ନ ପଶିଲା। ନନ୍ଦନନ୍ଦନ ଯେତେବେଳେ, ତନୁ ଛାଡ଼ିଲେ ମହି ତଳେ। ତକ୍ଷଣେ ଅଧର୍ମ ପୁରୁଷ, ଏ କଳି ସଂସାରେ ପ୍ରବେଶ। ସେ ରାଜା ତାକୁ ସ୍ଥାନ ଦେଇ, ସାରଙ୍ଗ ପ୍ରାୟ ସାର ଖାଇ। କୁଶଳ କର୍ମ ଯେ କରନ୍ତି, ସେ ଫଳ ଏ ଦେହେ ଭୁଞ୍ଜନ୍ତି। ଇତର ଚିନ୍ତା ନ ଲାଗଇ, ଯେ ଶୁଭ କର୍ମେ ନିତ୍ୟ ଥାଇ। ସେ କଳି ଯୁଗ ଭୟଙ୍କର, ସ୍ୱଭାବେ ସୁବୁଦ୍ଧି ଗଭୀର। ନିରତେ ଅପ୍ରମତ୍ତ ହୋଇ, ସିଂହର ପ୍ରାୟ ବିକ୍ରମଇ। ପ୍ରମତ୍ତ ପ୍ରାୟ ବାଳ ମଧ୍ୟେ, ସେ କଳି ବିହରେ ଆନନ୍ଦେ। ସେ ପରୀକ୍ଷିତ ଗୁଣ ଗାଥା, ଯହିଁ ପ୍ରକାଶ କୃଷ୍ଣ କଥା। ପ୍ରସଙ୍ଗେ କହିଲଇଁ ଏବେ, ଯେଣୁ ପୁଛିଲ ପ୍ରିୟ ଭାବେ। କୃଷ୍ଣର ଯେତେ ଗୁଣ ଗାଥା, ଯେ ସାଧୁ ଜନ ମଧ୍ୟେ କଥା। ତାର ମହିମା ଶୁଦ୍ଧ ଚିତ୍ତେ, କହି ବଞ୍ଚନ୍ତି ସାଧୁ ସନ୍ଥେ। ନିତ୍ୟ ତାହାର ପଦ ଚିନ୍ତି, ନିଶ୍ଚୟ ଗୋବିନ୍ଦେ ପଶନ୍ତି। ସୁତ ବଚନ ଶୁଣି କର୍ଣ୍ଣେ, ମନ ଆନନ୍ଦେ ମୁନି ଜନେ। କର ପ୍ରସାରି ଜଣେ ଜଣ, ସୁତଙ୍କୁ କରନ୍ତି କଲ୍ୟାଣ। ଋଷିଜନ ଉବାଚ ନିର୍ମଳ ଯଶ ଗୁଣ ଦେହି, ଚିରଜୀବନେ ରହତୁ ହି। ଆମ୍ଭେ ଯେ ନର ଦେହ ବହି, ତୋର ନିକଟେ ଶୁଭେ ଥାଇ। କୃଷ୍ଣ ଅମୃତ କଥା ମାନ, ତୋର ବଚନ କନେ ପାନ। କରି ବଞ୍ଚିଲୁ ଦିନା କେତେ, ସୁସାଧୁ ସଙ୍ଗର ଆୟତେ। ଏ ଯଜ୍ଞ କର୍ମେ ଆମ୍ଭ ଚିତ୍ତ, ବେଦ ବଚନେ ମୋହଗତ। ଏ ଯଜ୍ଞ ଧୂମେ ଧୂମାକୁଳ, ଆମ୍ଭର ଆତ୍ମା ହୀନ ବଳ। ଫୁଟିଲୁ ଯଜ୍ଞ ବାଟେ ଭ୍ରମି, ପଥୁକି ଯେହ୍ନେ ପଥ ଶ୍ରମୀ। ତୁଜେ ଆମ୍ଭର ଶ୍ରମ ଜାଣି, କୃଷ୍ଣ ଅମୃତ କଥା ବାଣୀ। ପାନ କରାଇ ଶ୍ରୁତି ମାର୍ଗେ, ରଖିଲ ଆମ୍ଭ ପ୍ରାଣ ବେଗେ। ହରି ଭକତ ଜନ ସଙ୍ଗେ, ଯେ କ୍ଷଣେ ବଞ୍ଚେ ନରଙ୍ଗ। ତା ସଙ୍ଗେ ସ୍ୱର୍ଗ ଭୋଗ ମୁଖ୍ୟ,
କେ ତୁଲ୍ୟ କରିବ ପ୍ରତ୍ୟକ୍ଷ ଏଣୁ ଯେ କରେ ସାଧୁ ସଙ୍ଗ ତର ଇଏ ଭବ ତରଙ୍ଗ ପ୍ରାଣୀ ବାଞ୍ଛିତ ଆଶା ଏତେ ଅଧିକ କ୍ଲେଶ ଏ ଜଗତେ କୃଷ୍ଣ କଥାରେ ରସ ଯେତେ ତାହା ଆସ୍ୱାଦି ଶୁଦ୍ଧ ଚିତ୍ତେ କେବାର ସଜ୍ଞ ତାହା ତେଜେ କର୍ଣ୍ଣ ଜିହ୍ୱାରେ ସୁଖେ ଭୁଞ୍ଜେ ଯାହାର ଗୁଣ ଅନ୍ତ ନାହିଁ ସ୍ୱଭାବେ ନିର୍ଗୁଣ ବୋଲାଇ ଭବ ବିରଞ୍ଚି ଯାର ଅନ୍ତ ପ୍ରମାଣି ନ ପାରେ ଜଗତ ଏଣ ଭକତ ପ୍ରାଣୀଙ୍କର ଭାବୁକ ମଧ୍ୟେ ତୁମ୍ଭେ ବର ମହତ ଜନଙ୍କ ଶରଣ ଯାହାର ଭୟ ଚରଣ ଶ୍ରୀକୃଷ୍ଣ ଉଦାର ଚରିତ ବିଶୁଦ୍ଧର ସେ ଆମ୍ଭ ଚିତ୍ତ ଲୋଭିଲା ମଧୁ କର ପ୍ରାୟ ଭୋମୁନି କର ତୁ ସଦଏ କହ ଗୋବିନ୍ଦ ରସ କଥା ଯେଣେ ଛାଡ଼ିବୁ ଭବ ବ୍ୟଥା ସେ ମହାଭାଗ ପରୀକ୍ଷିତ ଭକତ ମଧ୍ୟେ ବୁଦ୍ଧିମନ୍ତ ବ୍ୟାସନନ୍ଦନ ମୁଖ ଶୁଣି ସାନନ୍ଦେ ଗଙ୍ଗା ତୀରେ ଶୁଣି କୃଷ୍ଣର ପାଦ ପଦ୍ମ ଗନ୍ଧେ ଭୃଙ୍ଗ ଯେ ସନେ ମକରନ୍ଦେ ଗରୁଡ଼ ଧ୍ୱଜ ପାଦ ମୂଳେ ପ୍ରାଣ ନିବେଶି ଗଙ୍ଗା ଜଳେ ପଶିଲା ସର୍ବ ସୁଖ ତେଜି ହରିଚରଣ ଭାବେ ଭଜି ତାର ଚରିତ ଯୋଗ ସାର ସେ ଯେ ଭକତ ମଧ୍ୟେ ବର ଅନନ୍ତ ଚରିତ ସଂଯୁତ ଯେ କର୍ମ କଲେ ପରୀକ୍ଷିତ କହ ସକଳ ଆମ୍ଭ ଆଗ ତୁମ୍ଭେ ସହଜେ ମହାଭାଗ ଶୁଣି କହନ୍ତି ସୁତ ମୁନି ବିପ୍ରଙ୍କ ଭାବେ ଭାବ ଘେନି ସୁତବାଚ ବୋଲନ୍ତି ଭାଗ୍ୟ ଏ ମୋହର ବୃଦ୍ଧଙ୍କ ମଧ୍ୟେ ପୁରସ୍କାର ବିଲୋମେ ଜନ୍ମ ମୂଳ ଭିଲି ସତ୍କୁଳ ମଧ୍ୟେ ଗଣ୍ୟ ହେଲି ମହତ ଜନଙ୍କୁ ଯେ ପାଇ ତାର ଦୁଷ୍କୃତ ଦୋଷ କାହିଁ ଶ୍ରୀକୃଷ୍ଣ ନାମ ଯେ ଗୁଣନ୍ତି ଯେ ଅବା ଶ୍ରବଣେ ଶୁଣନ୍ତି ତାଙ୍କର କଥା କି କହିବା ତାଙ୍କୁ ସମାନ ଅଛି କେବା ସେ ହରି ସର୍ବ ଘଟେ ଥାଇ ଶରଣ ରକ୍ଷଣ ବୋଲାଇ ଅନନ୍ତ ଶକ୍ତି ଯେ ଅନନ୍ତ ମହାନ୍ତ ଗୁଣ ନାହିଁ ଅନ୍ତ ବ୍ରହ୍ମାଦି ଦେବ ଋଷି ଯେତେ ଯାଅ ଅନୁରୋଧେ ବେଦ ପଥେ ଯୋଗ ସମାଧି ତପେ ଚିନ୍ତି ଯେ ଲକ୍ଷ୍ମୀ କଟାକ୍ଷ ଇଛନ୍ତି ସେ ଲକ୍ଷ୍ମୀ ସର୍ବ ଗୁଣ ଛାଡ଼ି ତାର ଚରଣେ ଚିତ୍ତ ବଢ଼ି ନିତ୍ୟ ବସଇ ବୃକ୍ଷସ୍ଥଳେ ଧ୍ୟାନ ନିରୋପି ପାଦ ମୂଳେ କୃଷ୍ଣର ପାଦ ପଦ୍ମର ଯେ ନିଷ୍କାମ ମାର୍ଗେ ନିତ୍ୟ ଭଜେ ଯାହାର ପାଦ ନଖ ଲାଗି ସ୍ୱଭାବେ ଗଙ୍ଗା ସୌଭାଗୀ ସେ ଗଙ୍ଗା ଜଳ ଏ ଜଗତେ ପୂଜନ୍ତି ବିରଞ୍ଚି ସହିତେ ସେ ଗଙ୍ଗା ନାମ ଉଚ୍ଚାରିଲେ ପ୍ରାଣୀ ତରନ୍ତି ପାପୁ ଭଲେ ଏଣୁ ମୁକୁନ୍ଦ ନାମ ବିନେ
ସଂସାରେ କେବା ଉଚ୍ଚାରଣେ ସେ କି ପଦାର୍ଥ ଏ ଜଗତେ ଚିନ୍ତି ନ ପାରେ ମୁନି ସନ୍ଥେ ଯାର ଚରଣେ ସିଦ୍ଧ ଗଣେ ସମାଧି ଯୋଗ ଆଚରଣେ ଛାଡ଼ି ବିଷୟ ମୁନି ଗଣ ନିତ୍ୟ କରନ୍ତି ସୁମରଣ ଭକ୍ତି ସମାଧି ଦୃଢ଼ାସନେ ତରିଲେ ସଂସାର ବନ୍ଧନେ ହେ ଆର୍ଯ୍ୟମଣ ମୁନି ଯେତେ ତୁମ୍ଭେ ଯେ ପଚାରିଲ ମତେ କହିବି କୃଷ୍ଣର ମହିମା ଯେ ଅବା ତାର ଗୁଣ ସୀମା କେ ଅବା ପାରେ ମୁଖେ କହି ଯେହ୍ନେ ଗଗନ ଅନ୍ତ ନାହିଁ କୃଷ୍ଣ ମହିମା ସେହି ମତେ ଯେ ପକ୍ଷୀ ଉଡ଼ି ପାରେ ଯେତେ ତାର ବାରତା ସେ ଜାଣନ୍ତି ଅଧିକେ ନ ପାରନ୍ତି ଚିନ୍ତି ହେଣୁ ପଣ୍ଡିତ ଜନ ଯେତେ ଜ୍ଞାନ ବିଚାରି ଜଗତେ କୃଷ୍ଣର ମହିମା ବିଚାରେ ସହସ୍ର ଜନ୍ମେ କେବା ପାରେ ଏବେ ହୋ ଶୁଣ ବିପ୍ରଜନେ ହରିଚରିତ ଶୁଦ୍ଧ ମନେ ସେ ପରୀକ୍ଷିତ ଏକ ଦିନେ ମୃଗୟା ଅର୍ଥେ ଗଲା ବନେ ମୃଗ ନ ପାଇ ଘୋର ବନେ କ୍ଷୁଧିତ ତୃଷିତ ବଦନେ ଜଳ ନ ପାଇ ପଥ ଶ୍ରମେ ମିଳିଲା ମୁନିଙ୍କ ଆଶ୍ରମେ ଦେଖ ଏକ ବୃକ୍ଷ ତଳେ ବ୍ରାହ୍ମଣ ଆସନ ନିଶ୍ଚଳେ ଆନନ୍ଦେ ମୁଦ୍ରିତ ଲୋଚନେ ଆତ୍ମା ନିବେଶୀ ଯୋଗ ଧ୍ୟାନେ ନିଶ୍ଚଳ ଆତ୍ମା ମନ ବୁଦ୍ଧି ପବନ ନବ ଦ୍ୱାରେ ରୁନ୍ଧି ଇନ୍ଦ୍ରିୟ ଗଣ ପ୍ରତ୍ୟାହାରେ ଧ୍ୟାନେ ପ୍ରବେଶ ଶୂନ୍ୟପୁରେ ଆଧାର ଲିଙ୍ଗ ନାଭିରୁଦେ କଣ୍ଠମଣ୍ଡଳ ଭୁରୁ ମଧ୍ୟେ ମନ ପବନ ବ୍ରହ୍ମରନ୍ଧ୍ରେ ନିବେଶୀ ଅଛନ୍ତି ଆନନ୍ଦେ ଯୋଗ ନିଶ୍ଚଳ ବ୍ରହ୍ମଭୂତ ତିନି ବିକାରୁ ସେ ଅତୀତ ପ୍ରକୀର୍ଣ୍ଣ ଜଟା ଭାର ଶିରେ ହରିଣ ଚର୍ମର ଉପରେ ଏମନ୍ତ ବିପ୍ରକୁ ଅନାଇ ତୃଷିତେ କଣ୍ଠ ଶୁଷ୍କ ହୋଇ ଜଳ ମାଗିଲା ମହାରାଜା ଇଚ୍ଛଇ ଆପଣାର ପୂଜା ଉଦକ ତୃଣ ଭୂମି ଆଦି ଅତିଥି ପୂଜାର ପ୍ରସିଦ୍ଧି ଅର୍ଘ୍ୟ ସୁହୃଦ ସାଧୁବାଣୀ ନ ଲଭି କୋପେ ନୃପମଣି ମନେ ବିଚାରେ ମହାରାଜ ଅବଜ୍ଞା କଲା ମତେ ଦ୍ୱିଜ କ୍ଷୁଧା ତୃଷାର ବଳେ ମନ କ୍ଷଣ କ୍ଷଣକେ ଅଚେତନ ପ୍ରଚଣ୍ଡ କ୍ରୋଧ କୋପାନଳେ ମୃତ ଉରଗ ଧନୁ ହୁଳେ ବ୍ରାହ୍ମଣ ଗଳେ ନେଇ ଦେଲା ତକ୍ଷଣେ ନିଜ ପୁରେ ଗଲା ସେ ପରୀକ୍ଷିତ ନୃପମଣି ବ୍ରାହ୍ମଣ କଥା ମନେ ଗୁଣି ସର୍ବ ଇନ୍ଦ୍ରିୟର ନିବୃତ୍ତି ନୟନ ବୁଝି କିମ୍ପାଛନ୍ତି କିବା ଏ ରାଜାଙ୍କ ଆଗତ ନିମିତ୍ତେ କରି ଦୃଢ଼ ବ୍ରତ ତେଣୁ ଏକ ପଟ ଏହାର ନିଶ୍ଚଳ ସମାଧି ଗୋଚର
एते अवज्ञानर देहे क्षत्रिय जन्मे के बास हे एमंते गला नरनाथ तक्षणे ब्राह्मणर सुत बालक संगे क्रीड़ा करे तेजे अनल रूप धरे राजार आगमन कथा पितार जे मंतव्यवस्था बालक मुख शुणी कोपे मिलिला पितार समीपे पितार गले सर्प देखी कोपे चंचल कलाखी संसार धर्म जे पालक देख ताहार अविवेक स्वानर प्राय चेष्टा कला दासत स्वामी कुलंघिला ब्राह्मण क्षत्रियंकु बरी यज्ञ रे द्वार पाल करी स्वानर प्राय द्वारे थांती से भांडे भोजन इच्छन्ति उपिथ प्राणी दंडर्थे जे कृष्ण थिले जगते से जेणु निज पुरे गला तेणु ए अन्याय चिंतिला ए प्राणी संसारे रहिले धर्म नथिब एथि भले देख मोहर विप्रपण करिबि एथिर कारण एमंत बालकंकु कही गंगनयने रोष बही कौशिक जले हस्त भरी मार्जनाच मन करी राजा उद्देश्य करी मने वज्र प्रहारण वचने बोलई धर्म विचार अन्याय कलाए पामर आज शपथ दिवसे तक्षक आसी महारसे तार शरीर बेगे खाऊ ए पापी जगते न थाऊ मोर पितार द्रोहकारी से किंपा थिब देह धरी एमंत साप ताकू देई मिलिला पिता पासे जाई पितार गले सर्प देखी कांदई अति दुखे दुखी पुत्र रोदन कर्णे शुणी ध्यान तेजिला विप्रमणि से आंगिरस निजासने चाहिला उन्मील लोचने आपणा गले सर्प देखी उठिला आसन उपेखी गोलारु सर्प को पकाई पुछई पुत्र मुख चाही हे पुत्र कांदु किस अर्थे के प्राणी शोक देला तोते पिता वचन शुणी बोला संक्षेपी सकल कहिला हे तात शुण मोर बाणी मृगया आसी नृपमणि मौन व्रत तोर देखी स्वधर्म कला से उपेखी मृत उरग तोर गले देई चलिला बहेले मु तांको जानी साप देली तक्षके मोर तू बोइली एबे तो गले सर्प चाही भय कांदई दूरे रही पुत्र वचन शुणी कर्णे कोप बसिला विप्र मने
पुत्र हूँ चाहे कोप भरे बोलई निष्ठुर उतरे अळप अपराधे तुही ए कर्म कलु किस पाई से भागवत पुण्य देही ए सापता को न जोगाई अहो आश्चर्य देख कथा शुणी मो मने गरु व्यथा अळप अपराधे देख दुर्बुद्धि विहिलु बालक जाहार भुज आश्रे करी धर्म संपद सुख सिरी प्रजाए सुखेण भुंजंती से कि काहारे द्रोह चिंती विष्णुर अंश नरपति के अछि तारे द्रोह चिंती एबे राजार अंते मही चौर्य बल दर्प बही अरक्षमेश जुथ प्राय लोक नसिबे चोर भये धन हरिबे अन्यान्ये प्रजा पशिबे घोर बने निर्भय पशुଙ୍କୁ हिंसिले परर मणि न मानिबे अनाथ होइब संसार से पाप होइब आम्भर धर्म छाड़िब चारि पादे जेबा विहित अछि वेदे वर्ण आश्रम जे आचार एतिने धर्म जे वेदर से धर्म तेजी अभ्यंतरे पशिबे अधर्म व्यवहारे सर्वे हुड़िबे अर्थ कामे बंचिबे स्वान कपि धर्मे ए धर्म पालनर पति सुकृतवंत चक्रवर्ती साक्षाते महाभागवत से राज ऋषि परीक्षित कला जे तिनि अश्वमेध आगम निगम प्रसिद्ध क्षुधा तृषारे बुलिबने मिलिला मोहर आश्रमे ताहांकु शांति तू न कलु विशेष घोर साप देलु से आंभ सापे योग्य नहे अशेष धर्मे देह बहे एमंते कृष्ण मने ध्याई ब्राह्मण बोले त्राहि त्राहि निष्पाप भृत्य कोए बळे द्रोह चिंतिला मही तळे अळप बुद्धि ए बालक एहार मने कला दुख भोनाथ करुणा सागर बालक दोष क्षमा कर निंदा कपट अवज्ञान साप ताड़न आदिमान कला प्राणी की प्रतिकृत न करे जे तोर भकत जे जन कोपन बसे तार मन प्राणीक अपराध सहे तोहर भावे चित्त बहे अति अन्याय कर्म मोर मु कर्महीन दुराचार निरपराधे द्रोह चिंती ए मोर चित्ते गरु भ्रांति देव हेलन कर्म मोर निश्चय लभिली दामोदर
ଦୁଃଖ ମୂଳ ଭିବି ନିକଟେ ଏ ଘୋର ସଂସାର ସଙ୍କଟେ ଏମନ୍ତେ ପୁତ୍ର ଅପରାଧେ ମହତ ସାପ ଅପବାଦେ ଅନୁତାପିତ ବିପ୍ରବର ବୋଲେ ଗୋବିନ୍ଦ ରକ୍ଷା କର ରାଜା ଯେ ଅପରାଧ କଲା ସେ କଥା ଚିତ୍ତେ ନ ଘେନିଲା ଏ ନର ଲୋକେ ସାଧୁ ଯେତେ କୋପନ ବସେ ତାଙ୍କ ଚିତେ ପ୍ରାଣୀଙ୍କ ଦୋଷ ନ ଘେନନ୍ତି ସ୍ତୁତିରେ ହରସ ନୁହନ୍ତି ପର ଦୁଃଖରେ ଦୁଃଖୀ ହୁଅନ୍ତି ସମଦୃଷ୍ଟିରେ ଆତ୍ମା ଚିନ୍ତି ସେ ସାଧୁ ଜନଙ୍କର କଥା କେବେ ନୁହଁ ଅନ୍ୟଥା ବୋଲୋଇ ଦାସ ଜଗନ୍ନାଥ ଭାଷା ପ୍ରବନ୍ଧେ ଭାଗବତ ସୁଜନ ଜନଙ୍କର ହିତେ ଯେବା ପ୍ରକାଶ ମୋର ଚିତେ ସୁଜନେ ନ ଘେନିବ ଦୋଷ ମୁଁ ତୁମ୍ଭ ଦାସଙ୍କର ଦାସ। इति श्रीमद्भागवते महापुराणे पारमहंस्यां संहितायां प्रथमस्कन्धे विप्रशापोल्लम्बनं नाम 18 अध्याय। 29 अध्याय। सुत कहन्ति अनुरागे सौनक आदि ऋषि आगे सुत उवाच से महीपति परीक्षित चिंता निमग्न दुःखचित एकान्ते बसी विचारई निंदित कर्म कली मोहि अर्जित कर्म बस होई गुरु जैसने शिक्षा देई अन्याय प्राणी व्यवहारे कुकर्म कली ए संसारे निर्दोष ब्राह्मण गले सर्प लंबाई धनुळे निश्चल जोगे तार ध्यान न जानी हेली हत ज्ञान देवहेलन कर्म कली निकटे संकट लभिली ए पाप विनाशन हेतु बेगे विधाता मते चिंतु ए कर्म पूर्ण मुझे बंते केबे न कल्पई चित्ते ब्राह्मण क्रोध दावानल ए मोर राज्य धन बल आत्मार संगे दहु मते कर्म न करे जे मते गोदिज देवं हिंसने दुर्बुद्धि न स्फुरु मने एमन्ते विचारु विषादे वृत्तांत शुभे जनपदे उरग ब्राह्मण गले राजा जे देला धन होळे तार बालक साप देला तक्षक दंशी बोइला सप्तम दिने कोपानळे ताहांकु दंशी बजे बळे एमंत जन मुख शुणी मने सानंद नृपमणि बोलोई बेगे मते खाऊ ए मोर कोळे ताप नहु जेणु विषया त्याग हेतु तेणु चिंतई आत्मा मृत्यु जेमंते इह परलोके मरणे न पड़ई दुखे एमंत निश्चय विचारी राज संपन्न परिहरी चिंतिला कृष्ण पाद पृष्ठ सेवन बिना नाही श्रेष्ठ कृष्णर पाद पद्म जले प्रवेश जाई गंगा कूले श्रीकृष्ण चरण तुलसी पाद उदकर जेमिसी अति पवित्र बहेवारी उभय लोक पाप हरि प्राणीर प्राण त्याग काले केबा न बसे तार कोळे पांडव वंशे कीर्ति कर सकल राजा मध्यवर शेषुर नदी तीरे जाई चित्ते गोविंद पद ध्याई विषय रस दूर करी अनौदक परिहरी मुनिक व्रते से निश्चले मन निवेशी गंगा जले से कथा शुणी मुनि जने जे बाथिले गिरी बने निज निवास उपेक्षिले हस्तिना नगरे मिलिले जे बाथिले जेउ देशे
राजा को देखी बार आसे संगते घेनी शिष्य गण अपरे अशेष ब्राह्मण तांको महिमा केबा कहे तीर्थ पवित्र तांको देहे अत्रि वशिष्ठ आदि मुनि च्यवन भृगु व्यास घेनी अंगिरा परा सरगाधी सुतौ तथ्य जे प्रसिद्धि गौतम भरद्वाज मुनि मैत्रेय विश्वामित्र घेनी अरिष्ट नेमि आष्टिसेण इंद्र प्रमोद शरद्वान नारद मुनि आदि करी सर्वे मिलिले राजपुरी देवर्षि राजर्षि महर्षि अपरे जेतेक ब्रह्मर्षि सकल ऋषि एक मेले मिलिले जाह्नवीर कूले ताहांको देखी परीक्षित कपोले देई बेनि हस्त बंदिला मुनि गणपादे आनंदे अश्रु गद गदे सुखे बसिले मुनि गणे पुणी ही राजा परणामे कर अंजलि शिरे देई बोलोई कृत्य कृत्य होई परीक्षित वाच राजांक मध्ये मो जीवन निश्चय जानिली धन्य धन्य मोहर प्राण त्याग काले महांत जने विजे कले ब्राह्मण पाद जहि धोई से स्थाने निज शिर देई क्षत्रिय स्वभाव एमंत आगम निगम औकत जे हालंघे दुष्टपणे दूषित होई तत्क्षणे से विप्रयासी मोर पासे बसंती मन रहरसे ताहार भाग्य कि कहिबा जाहा न पांति सूर्य देवा अपराध कली विप्रकूले देख मोहर अंत काले सर्व विषय संग तेजी कृष्ण चरणे चित्त मजी तुम्भे अशेष ब्रह्म ऋषि मिलिल मोर पासे आसी ब्राह्मण साप कोपानल ए मोर विमुक्तिर मूल जे कर्म कले संसारे प्राणी तरंती माया घोरे तुम्भर अनुग्रह सेवी प्रसन्न हेउ गंगा देवी कृष्ण चरणे प्रीति हेउ कुह कतक्ष कबा खाऊ तेणे संशय नाही मोर सकले कृष्ण कथा कर कृष्ण विषय हेउ मती तार सेवक संग गति मोहर कर्म फल लाई जन्म लभिबे जहि तहि मु तहि कृष्ण दास पणे से भी अभय चरणे शरणागत बोली मोहि हे विप्रे भाव दया बही सकल जीवे मित्र भाव जे मन्ते होइब संभव एमंत मते दिय बर तुम्भ चरणे नमस्कार एमंत मुनि के जनाई कृष्ण चरणे मन देई जाह्नवी तीरे कुश सज्जा शयनार्थे कला राजा पूर्व दिग को शिर करी उत्तर मुखे दंडधारी गंगा दक्षिण कूले सोई कारुण्य जले दृष्टि देई जे जन्मे जय सत तार तासिरे देई राज्यभार अशेष ऋषि गण मध्ये मन निवेशी कृष्ण पादे आकाशे थाई देवगणे आनंदे पुष्प बरसणे द्वंद्वी वाद्य नाद तोले साधु सबदे स्तुति कले जे मुनि गणे गंगा कूले थिले जे परीक्षित मेले गगने शुणी साधु वाणी आनंद मने सर्वमुनि साधु सबद उच्च स्वरे देश पुरिला गंगा तीरे प्रजाए अनुग्रह मुखे कहती एक कुआरके ए साधु राजा विचक्षण अकाले लभिब मरण
ଦେଖ ଏହାର ଭାଗ୍ୟ ବଳେ ମୁନିଙ୍କ ମଧ୍ୟେ ଅନ୍ତକାଳେ ୟାର ଆସ୍ଥାନେ ସର୍ବରାଜା ଶିର ନୁଆଇଁ କଲେ ପୂଜା ସେ ରାଜା କାଳେ ହରି ଭାବେ ପଶିବ ଜନ୍ମ ରସ ଭାବେ ଏ ନରପତି ଯେତେ ଦିନେ ପ୍ରାଣ ଛାଡ଼ିବ କୃଷ୍ଣ ଧ୍ୟାନେ ସୁଖେ ଲଭିବ ବିଷ୍ଣୁ ଲୋକ ଯେ ସ୍ଥାନ ବିମୋହ ବିଶୋକ ଆମ୍ଭେ ସକଳେ ଏହି ସ୍ଥାନେ ବଞ୍ଚିବା ଗଙ୍ଗା ଜଳପାନେ ଏ ଭାଗବତର ଉତ୍ତମ ନିଶ୍ଚୟ ଲଭିବ ପ୍ରେମ ଧାମ ଏମନ୍ତେ ପ୍ରଜା ମୁଖ ଶୁଣି ଅମୃତ ସମ ସାଧୁ ବାଣୀ ରାଜା ମଣିଲା ସତ୍ୟ ପ୍ରାୟ ଛାଡ଼ିଲା ସକଳ ସଂଶୟ କୃଷ୍ଣ ଚରଣେ ସେବା ଫଳେ ଅଶେଷ ପ୍ରାଣୀ ମହିତଳେ ପୂର୍ବେ ଲଭିଲେ ହରି ଭାବ ଯେ ବ୍ରହ୍ମା ଶଙ୍କରେ ଦୁର୍ଲଭ ଦେଖ ମୋହର ଭାଗ୍ୟବଶ ସର୍ବେ ମିଳିଲେ ସର୍ବଦେଶୁ ଦେବେ ଯେମନ୍ତେ ଦେହବନ୍ତେ ସ୍ୱର୍ଗେ ବିବୁଦ୍ଧଙ୍କ ସଙ୍ଗତେ ବସି କହନ୍ତି ନାନା ଧର୍ମ ଯେ ବନେ ଯେବା ନିଜ କର୍ମ ଯେ ଫଳ ଇହ ପରଲୋକେ ପ୍ରାଣୀ ଲଭନ୍ତି ସୁଖ ଦୁଃଖେ ଯେମନ୍ତେ ଅନୁଗ୍ରହ ଚିତେ ତୁମ୍ଭେ ଆଗତ ପରହିତେ ଏ ବିନେ ନାହିଁ କାର୍ଯ୍ୟର ଏ ଦେହ ସ୍ୱଭାବ ତୁମ୍ଭର ତୁମ୍ଭଙ୍କୁ ପଚାରଇ ମୁହିଁ ମରଣେ ଅନ୍ତର୍ଚଳେ ଥାଇ ଏବେ କି କୃତ୍ୟ ଅଛି ମତେ କହ ସକଳେ ଶୁଦ୍ଧ ଚିତ୍ତେ ଏ ଘୋର ସଂସାର ସାଗରେ ମରଣ କିବା କରିତରେ ଏମନ୍ତ ପୁଛୁ ରାଜ ଋଷି ସୁଖ ମିଳିଲେ ବେଗେ ଆସି ମହି ଭ୍ରମଣ ଇଚ୍ଛା ସୁଖେ ଶ୍ରୀକୃଷ୍ଣ ନାମ ଗାଇ ମୁଖେ ଲକ୍ଷୀ ନ ପାରି ଯାର ଅଙ୍ଗ କ୍ଷଣ କ୍ଷଣକେ ନାନା ରଙ୍ଗ ନିରତେ ନିଜ ଲାଭେ ତୋଷ ସ୍ୱଭାବେ ଅବଧୂତ ବେଶ ବେଷ୍ଟିତ ବାଳକ ସମୂହେ କିବା ଉପମା ଦେବା ଦେହେ ସ୍ୱଭାବେ ଷୋଡ଼ଶ ବଦ ସୁନ୍ଦର ସୁକୁମାର ପାଦ କର ଯୁଗଳ ବାହୁ ଅଂଶ ଉନ୍ନତ ସୁନ୍ଦର ସୁନାସ ନିବିଡ଼ ବେଣୀ ଉରୁ ସାଜେ ସୁନ୍ଦର କପୋଳ ବିରାଜେ ଆୟତ ଚକ୍ଷୁ ଚାରୁ କର୍ଣ୍ଣ ସୁଗ୍ରୀବ ସୁନ୍ଦର ଆନନ ମାଂସେ ନିଗୂଢ଼ ଶତ୍ରୁ ସାଜେ ତୁଙ୍ଗ ବକ୍ଷ ସ୍ଥଳ ବିରାଜେ ତ୍ରିବଳି କୁକ୍ଷୀ ମନୋହର ଆବର୍ତ୍ତନାଭି ସୁଗଭୀର ବିକୀର୍ଣ୍ଣ କେଶ ଦିଗମ୍ବର ବିଭୂତି ଭୂଷଣ ଶରୀର ପ୍ରଳମ୍ବ ଭୁଜ ଜାନୁ ଯାଏ ବିଶେଷ ଅମର ବର ପାଏ ଶରୀର ବର୍ଣ୍ଣ ରୁଚି ଶ୍ୟାମ ରୂପେ ତୁଳିତ ନୁହେଁ କାମ କିଏ ବା ଦେବା ପଟାନ୍ତର କାମିନୀ ଜନ ମନୋହର ଏମନ୍ତ ରୂପ ତାର ଦେଖି ମୁନିଏ ଆସନ ଉପେକ୍ଷୀ ଜାଣନ୍ତି ତାହାଙ୍କ ଲକ୍ଷଣ ସେ ଯୋଗୀ କୃଷ୍ଣ ପରାୟଣ ଶୋକ ଆଗମ ଦେଖି ରାଜା ତକ୍ଷଣେ ଆଣି ଅର୍ଘ୍ୟ ପୂଜା ବିନୟ ଭାବେ ଦଣ୍ଡଧାରୀ ଚରଣେ ନମସ୍କାର କରି ସ୍ତ୍ରୀ ବାଳକ ଯେତେ ଥିଲେ ତା ଦେଖି ଭୟେ ବାହୁଡ଼ିଲେ ରାଜା ପୂଜିଲା ମନ ତ ସେ ସୁଖ ବସିଲେ ରାଜା ପାଶେ ବେଷ୍ଟିତ ଋଷି ଗଣ ମଧ୍ୟେ ସେ ସୁଖ ବସିଲେ ଆନନ୍ଦେ ଶଶାଙ୍କ ଯେହ୍ନେ ତାରା ମେଳେ ବିରାଜେ ଗଗନ ମଣ୍ଡଳେ ପ୍ରଶାନ୍ତ ଚିତ୍ତ ମୁନିବର ଅକୁଣ୍ଠ ଧାରଣା ଯାହାର ସେ ମୁନି ପାଦେ ନମସ୍କାର କରି ଯୋଡ଼ିଲା ବେନି କର ନିର୍ମଳ ବାକ୍ୟ ସୁଧାଧାର ମୁନିଙ୍କି ଚାହିଁ ନୃପବର ପୁଛଇବେନି କର ଯୋଡ଼ି ଚରଣେ ପୁଣ ପୁଣ ପଡ଼ି ରାଜା ଉବାଚ ଆଜ ମୋହର ଜନ୍ମ ଧନ୍ୟ କ୍ଷତ୍ରିୟ ବଂଶେ ବିଦ୍ୟମାନ ତୁମ୍ଭେ ଅତିଥି ରୂପେ ଆସି ନିର୍ମଳ ଚିତ୍ତେ ବ୍ରହ୍ମ ଋଷି ଦେଖି ମୋ ଆତ୍ମା କୃତ୍ୟ କୃତ୍ୟ ଦେହକୁ କଲି ତୀର୍ଥଭୂତ ଯାହାର ସ୍ମରଣ ବିଶ୍ୱାସ ପବିତ୍ର କରେ ଗୃହୀବାସ ତାହାର ଦର୍ଶନ ମାତ୍ରେ ଦୁରିତ ନର ହୋଇ ଗାତ୍ରେ ସ୍ପରଶ ପାଦ ଜଳ ଯହିଁ ସକଳ ତୀର୍ଥ ଫଳ ତହିଁ ଆଜ ଜୀବନ ମୋର ଧନ୍ୟ ଦେଖିଲି ତୁମ୍ଭର ବଦନ ଯେତେ ଦୁରିତ ଦେହ ଥିଲା ତୁମ୍ଭ ସାନ୍ନିଧ୍ୟେ ଦୂର ଗଲା ବିଷ୍ଣୁର ତେଜ ମହାଘରେ ଯେମନ୍ତେ ନସନ୍ତି ଅସୁରେ
आज जाणिली मते हरि पांडव स्नेह प्रीति करी बांधव प्रिय ब्रह्मराशि जेने पांडव गृहे आसी ताहांक गोत्र जेणु मुहि तेणु सदय मोरे होई कृष्णर दया जेणु होई तुम्भ दर्शने योग्य मुहि अव्यक्त गति जे तुम्भर के ताहा करिब गोचर पुणी मरणे तुम्भ संग तरिली ए भाव तरंग जोगींक मध्य तुम्भे गुरु जेने अचल महामेरु देख जीवन जीवा काले किबा साधिबी मही तले किबा शुणिबी कर्ण पथे स्मरण कि करिबी चित्ते किबा वचन उच्चारणे भजिबी काहार चरणे तुम्भे जे प्राणी कर द्वारे दंडे न रह मन स्थिरे गोदोह मात्रे तुम्भ गति एणु मोहर मने भ्रांति कहन्ति सुत शुद्ध मने शुण सकल मुनि जने सुतवाच एमंत परीक्षित वाणी आनंदे सुख मुनि शुणी हरसे मुद्रित लोचन चित्ते चिंतिले भगवान से मुनि चरण कमले सुजने चिंत ध्यान बले प्रथम स्कंधे भागवत बनई दास जगन्नाथ। इति श्रीमद्भागवते महापुराणे पारमहंस्यां संहितायां प्रथम स्कंधे शोकागमनं नाम 19 अध्याय।